ເລີກງານມາມື້ນີ້ກໍຊິມາເຮັດກຸ້ງແຊ່ນ້ຳປາກິນເດ້ພີ່ນ້ອງເອີຍ. ຊິເຮັດແຈ່ວຊີຟູດປັ່ນຄັກແນ່ ເພາະວ່າສັ່ງເຄື່ອງປັ່ນມາແລ້ວ. ມື້ນີ້ກໍຊິເລີຍຊິມາລອງເຄື່ອງປັ່ນໃໝ່. ມື້ນີ້ກໍປັ່ນໄດ້ດີຢູ່ເດ້ພີ່ນ້ອງເອີຍ ໃຊ້ຄັກໃຊ້ດີຢູ່ເດ້ເຄື່ອງປັ່ນນີ້ກໍໄດ້. ມື້ນີ້ເຮົາກໍຊິມາເຮັດກຸ້ງແຊ່ນ້ຳປານີ້ເລີຍ ແລ້ວມີຫອຍມະແລງພູພ້ອມ. ປາດ ແນວກິນເລີກງານມາມື້ນີ້ກໍມີແຮງຍາວ. ແຊ່ນ້ຳປາກິນກັບຜັກກະຫຼ່ຳປີຊອຍນ້ອຍໆນີ້ກໍເຂົ້າກັນ ເຂົ້າກັນແທ້ເດ້ພີ່ນ້ອງເອີຍ. ລາດນ້ຳແຈ່ວລົງໄປ ໂອ້ຍ ເຫັນແລ້ວກໍນ້ຳລາຍເຫີຍຍືດໆ. ບອກໄວ້ເລີຍວ່າມັກ ມັກຂອງດິບນີ້. ໂອ້ຍ ແຕ່ກ່ອນແຕ່ກີ້ກໍບໍ່ເຄີຍກິນດອກພີ່ນ້ອງເອີຍ ຖືພາລຸແລ້ວເພິ່ນເລີຍກໍເຍີະໄປໝົດ. ຈາກທີ່ບໍ່ເຄີຍກິນດິບກໍໄດ້ກິນດິບ ກໍຍ້ອນຖືພາລຸພີ່ນ້ອງເອີຍ. ຈັກເປັນແນວເລີຄຶດເຍີະຫັ້ນນະ ຄຶດເຍີະກິນກຸ້ງດິບສົດໆວ່າຊັ້ນ ກິນຄືຊິແຊບຫັ້ນນະພີ່ນ້ອງເອີຍ. ຄືຕອນນັ້ນນະຄຶດເຍີະແຮງຈົນກິນ ກິນແລ້ວກໍຕິດໃຈ ແລ້ວບາດນີ້ກໍໄດ້ຄອດລຸອອກມາກໍຍັງເຍີະຢູ່. ລະຫວ່າງທີ່ເຮັດໄປນີ້ກໍຄຶດເຍີະແລ້ວພີ່ນ້ອງເອີຍ ກໍເລີຍຊິມາຕັກໃສ່ຖ້ວຍນ້ອຍກິນກ່ອນວ່າຊັ້ນ ຊິຊີມເບິ່ງຫັ້ນນະ ແຊບຫຼືບໍ່ແຊບພຸ້ນໃດ໋ພີ່ນ້ອງເອີຍ. ພໍແຕ່ຕັກຊີມເບິ່ງແລ້ວ ໂອ້ ແຊບ very good ແລ້ວກໍໃສ່ຈານໄປໃຫ້ມັນໝົດເລີຍ. ຊິເຮັດສອງຈານ ມື້ນີ້ກໍກິນຫຼາຍຄົນພີ່ນ້ອງເອີຍ. ພໍແຕ່ມາຮອດ ເອື້ອຍນ້ອຍເພິ່ນກໍບໍ່ເຄີຍກິນຫອຍມະແລງພູ. ເວລາເຮົາແກະຫອຍມະແລງພູ ມັນຊິມີໝອຍອອກມາແມ່ນບໍ່ພີ່ນ້ອງ? ເພິ່ນກໍໄດ້ຖາມວ່າ ອັນນີ້ນະກິນໄດ້ບໍ່? ອັນນີ້ນະຄືເພີເລີວ່າຊັ້ນ. ລາກໍເລີຍບອກວ່າ ຢ່າກິນເດີເອື້ອຍນ້ອຍເອີຍ ອັນນັ້ນຄືໝອຍ. ເພາະວ່າຢູ່ແຖວບ້ານເຮົານະ ເພິ່ນບໍ່ຄ່ອຍເອົາໄປຂາຍເນາະ ຫອຍມະແລງພູ. ສ່ວນຫຼາຍເພິ່ນຊິຂາຍຫອຍແຂ້ງ ຫອຍຄາງຫຼາຍກວ່າຫັ້ນນະພີ່ນ້ອງ. ສາມີດາຕອນມາແລກໆກໍ ໂອ້ຍ ບອກໄດ້ເລີຍວ່າພໍແຕ່ໄດ້ກິນ ເພິ່ນຕິດໃຈພີ່ນ້ອງ. ເພິ່ນວ່າແຊບໆ ບໍ່ເຄີຍກິນຫອຍອັນນີ້ ເພິ່ນວ່າສັ່ງມາ 3-4 ໂລ ກິນຜູ້ດຽວກໍຈົນເບິດ. ບອກໄດ້ເລີຍ ລະຫວ່າງປີໜຶ່ງສອງປີທີ່ສາມີມາຢູ່ປະເທດໄທພີ່ນ້ອງເອີຍ ເພິ່ນມັກຫອຍມະແລງພູນະ ສັ່ງມາໃຫ້ກິນເກືອບທຸກມື້ເລີຍ. ກິນກໍແກະກິນຜູ້ດຽວເດ້ພີ່ນ້ອງ. ເພິ່ນວ່າກິນກໍບໍ່ຕ້ອງກິນກັບນ້ຳຈິ້ມ ເພິ່ນວ່າກິນຊື່ໆ ມັນຊິໄດ້ລົດຊາດແຊບ ເພິ່ນວ່າ. ລືມຊວນພໍ່ແມ່ພີ່ນ້ອງ ມາເດີ ມາເດີ ກິນກຸ້ງແຊ່ນ້ຳປານຳກັນ. ມື້ນີ້ກໍກິນທັງຫອຍມະແລງພູ ກິນທັງກຸ້ງສົດໆເດ້ງໆ ພີ່ນ້ອງເອີຍ. ກຸ້ງກໍຈັ່ງແມ່ນສົດຄັກສົດແນ່ ເວລາກິນເຂົ້າໄປນີ້ເນື້ອຫວານຈຽບ ຖືກໃຈສາມີຂ້ອຍອີກແລ້ວ. ບອກວ່າຢ່າກິນຫຼາຍດິບ ມາກໍບອກບໍ່ຟັງພີ່ນ້ອງ. ເພິ່ນວ່າເວົ້າກະເພາະເລັກລອງມາວ່າຊັ້ນ. ຫອຍມະແລງພູມື້ນີ້ກໍໂຕໂອ້ນໂຕໃຫຍ່ເດ້ພີ່ນ້ອງເອີຍ ແກະອອກມາກໍໂຕເບັງອະລຸອະລ່ອງຢູ່. ເວລາກິນນີ້ກໍແຊບເດ້ ຂ້ອຍກໍມັກກິນຄືກັນເດ້ ຫອຍມະແລງພູນະ ແຊບໆ.